ܐܢܘ ܐܝܢܐ ܩܐ ܕܘܣ ܡܢܝ ܩܘܢܛܘ ܕܝܐ ܒܪܫܝ ܩܝܠܘ، ܐܘܡܐ ܕܟܝܕܠܘ ܕܙܘܡ ܠܝ ܕܪܬܐ ܓܡܝܣܡ، ܐܢܘ ܐܚܢܐ ܟܘ ܓܒܪܝܢܐ ܚܕܘܕܐ ܠܝ ܗܕܡܘܬܘ ܕܝ ܕܪܘ ܕܝ ܚܣܝܘܬܘ ܐܘ ܥܡܢܘ ܐܟܝܠ ܚܕܘܕܐ، ܟܡܝ ܩܝܠ ܟܘ ܒܝܬܘ ܟܘ ܒܝܢܐ ܘܠܘ ܟܘ ܒܝܢܐ. ܐܝܢܐ ܩܐ ܕܘ ܐܬܐ ܐܘ ܚܕ ܡܥܕܪܢܘܬܘ ܓܪܓ ܗܘܝܢܐ ܦܬܝܚܘܝܐ ܕܘ ܐܘܬܢ ܠܝ ܕܪܘ. ܠܘ ܡܝܕܝܢܢܐ ܡܚܬܝܢܢܐ ܒܟܣܬܘܬܝܢܐ ܘܕܘܟܠܝܢܢܐ ܘܦܪܓܝܢܢܐ ܥܠ ܚܕܘܕܐ، ܟܝܬܘ ܫܚܨܐ ܕܦܪܨܘܦܐ ܒܫܪܘܠܘ ܓܕܡܢܘ ܩܪܝܚܘ، ܐܝ ܙܒܘܬܘ ܗܬܐ ܗܘܐ ܐܢܘ ܒܥܝܐ ܡܝܕܢܢܐ ܪܘܚܝܐ ܘܦܪܓܢܢܐ ܪܘܚܝܐ، ܚܕ غير ܚܣܝܐ ܘܚܕ غير ܘغير ܐܘܚܐ. ܐܝ ܘܠܚܨܠ ܢܦܝܩܘ ܠܘ ܡܝܕܢ، ܐܝ ܙܒܘܬܘ ܝܥܢܝ ܟܝܒܝ ܕܘܡܢܘ ܠܘܟ ܚܡܢܐ ܗܬܐ ܗܘܐ، ܒܬܪ ܟܘܡܠܝ ܟܬܒܠܗ ܠܝ ܐܕܝܘܡ مكتوب ܐܢܘ ܟܘܡܠܐ einschreiben، ܐܕܝܐ ܢܘܛܢܘܛܐ ܠܝܕܝ. ܘܟܘܬܒ ܣܒܒܐ ܐܢܘ ܐܘܢܘ ܟܬܒܠܝ مكتوب ܒ36، غلب ܡܟܠܝܠܝ ܚܣܝܐ ܕܐܘܬܢ ܠܐܠܡܢܝܐ ܘܡܫܓܠܝ ܒܚܩܕܬܐ ܒܡܟܬܘܒܢܝ، ܘܢܐ مكتوب ܦܬܝܚܐ ܠܝ ܡܪܝܬܘ ܟܠܗ ܙܢܐ ܡܟܬܘܒܢܟ. ܠܝܬܘ ܡܕܐ ܬܠܝܘ ܐܘܢܘ ܦܬܝܚܘ ܐܠܝ، ܘܠܘܟ ܙܘܝܢܘ ܡܝܢܐ ܟܡܢܘ ܡܕܐ ܟܬܒܠܝ، ܟܬܒܠܝ. ܡܐ ܐܝܢܐ ܩܠܐ ܗܝ ܣܠܬ ܘܝܠܗ ܚܒܪܘ ܡܢ ܐܓܪ̈ܘܬܢܝ ܕܟܬܒܬ ܗܘܐ، ܡܐ ܠܘ ܥܡ ܚܕܘܕܐ ܗܘܝ. ܟܠܗ ܒܠܫܘܢܐ ܟܬܝܒܝ ܠܝ. ܒܫܪܘܠܘ، ܝܘܡܢܐ ܘܚܠܐ ܘܪܩܐ ܕܘܡ ܓܠܘܢ ܚܒܪܘ ܒܚܒܪܘ ܡܢܗ ܟܬܒܠܗ ܗܫ ܡܢܗ. ܘܐܝܐ ܐܘܡܪܐ ܟܬܒܢܗ ܘܠܘ ܛܘܪܝܬܘ ܗܢܝ ܕܣܘܪܝܐ ܕܐܘܬܢ ܠܪܟܕܢܗ، ܘܐܘ ܦܛܪܝܪܟܘ ܐܘ ܡܕܐ ܕܟܘܣܘܡ، ܝܥܢܝ ܠܘ ܟܘܒܢܐ ܡܫܓܢܘ ܙܬܪ ܡܕܐ ܕܠܘܙܡ، ܐܘ ܡܕܐ ܕܡܘܚܝܐ ܒܘ ܦܛܪܝܪܟܘ ܒܚܣ ܣܘܪܝܐ، ܠܡܝ ܬܚܟܝ ܗܘܐ، ܘܝܘܡ ܕܡܟܠܝ ܗܘܐ ܠܗ ܥܝܢܝ ܡܕܐ، ܘܐܘܢ ܐܢܐ ܓܪܝܘܬܢܟ، ܠܓܢ ܕܠܘܬܢ ܠܝ ܡܪܝܬܘ ܡܦܠܘܓܘ ܐܝ ܡܪܝܬܘ ܕܐܠܡܢܝܐ، ܘܕܝܐ ܦܘܫ ܚܣܝܘ ܠܝ ܡܪܝܬܘ ܕܐܠܡܢܝܐ. ܘܐܕܝܘܡ ܣܢܐ ܟܘܒܢܘ، ܩܛܝܐ ܠܘ ܟܘܒܢܘ ܕܐܠܡܢܝܐ ܕܘܝܠܐ ܒܠܒܘܠܐ ܡܝܩܪܘ ܕܢܝܐܝܠ، ܕܘܝ ܡܦܠܘܓܘ ܐܠܡܢܝܐ، ܐܢܐ ܚܘܢܘܢܐ ܕܐ ܢܚܪܢ ܣܢܐ ܟܬܒܠܝ غلب ܐܘܚܐ ܪܚܫܐ ܕܘ ܒܥܝ ܡܫܓܠܢ ܥܡܝ ܒܚܘܢܘܬܘ، ܒܡܢ ܟܒܝ، مشكل ܕܪܚܡܝ ܗܘܐ ܗܘܚܐ ܕܣܡܝܢܐ ܡܚܕܘܕܐ ܐܘܢܘ، ܛܘܝܢܘ ܕܒܚܘ ܠܘ ܥܡܘ ܠܝ ܣܘܪܝܬܘ ܟܠܗ، ܐܝܢܐ ܩܕ ܥܠܝ ܗܘܝܘ ܐܘܢܘ ܚܕܝܪܘܢܘ، ܡܟܠܝ ܟܕܪܚܡܝ ܗܘܐ ܕܒܥܝ ܗܘܐ ܕܗܘܢܐ، ܗܢܟ ܒܫܩܢܐ، ܗܢܟ ܡܬܡܬܠܘܢܐ ܕܘ ܥܡܕܢ ܐܘܢܘ ܚܕܝܪܘ ܕܝܘ ܬܘܝܢܘ ܒܒܝܬܝ ܕܝܗܘܐ، ܘܢܩܗܬܟ ܡܥܘܢܢܐ، ܡܢ ܢܘܦܠ ܗܘܐ ܐܠܟܣ ܡܢܘ ܠܓܢ ܕܝ ܬܘܣܪܝܬܘ ܕܝ ܚܕܘܕܘܬܐ ܕܐ، ܕܘ ܥܡܢܘ. ܐܘ ܡܕܐ ܕܣܡܠܢ ܟܠܗ ܐܘ ضرر ܣܡܠܢ ܐܝܕܐ قصور ܗܘܐ ܘ ضرر ܗܘܐ، ܐܚܘܢܘ، ܐܬܪܝ ܢܘܚܙܢܝ، ܐܬܪܝ ܡܕܘܢܢܝ ܘܝܢܐ ܕܟܬܘܢܐ، ܝܥܢܝ ܐܘ ܚܣܝܘ ܕܚܪܘܦܘ ܥܠܝ، ܘܕܘ ܒܚܪܬܐ ܟܘ ܟܘܬܒ ܒܘ مكتوب ܕܐ ܟܘܡܠܝ، ܐܘܢܘ ܟܘ ܣܡܢܘ ܙܘܪܝ ܥܠܐ ܪܫܘܢܐ ܕܡܐ ܘܕܒܝ ܕܐܠܡܢܝܐ، ܘܒܝ ܙܘܪܝ ܟܘ ܬܘܢܢ ܒܠܝ ܐܘܪܝ، ܘܪܐܣܐ ܕܒܠܝܘ، ܘܗܘܚܐ ܡܕܘܢܐ اشتغالܝ ܟܕ ܒܛܝܠܐ ܦܟܪܐ ܟܬܒܠܗ ܒܘ مكتوب، ܘܡܕܘܢܐ ܕܠܢܐ ܠܐܝܟ ܟܝܬܘ غلب ܡܕܘܢܐ ܐܝ ܒܠܘ ܟܘܒܢ ܕܡܢܐ ܐܝ تربية ܠܓܡ ܣܡܚܘ ܚܣ ܕܡܫܓܠ ܗܘܚܐ ܡܕܘܢܐ، ܟܐܚܕ ܒܙܒܘܬ ܗܘܚܐ ܬܚܪܙܬܘ ܗܘܚܐ، ܒܣ ܡܕܐ ܦܬܝܚܘ ܩܪܝܚܘ ܚܕ ܡܠܐ ܠܘ ܐܚܘܢܘ ܓܒܪܝܐܝܠ، ܐܡܐ ܠܕܐ ܕܟܕܢܐ ܟܠܗ ܡܘܡܓܠܝܘܢ، ܐܚܢܐ ܒܝ ܢܝܝܘ ܐܬܝܢܐ ܠܝ ܫܘܢܘܬܘ ܕܟܬܝܘ ܢܝܐ ܛܘܬܘ ܘܠܒܢܐ صافيܘ ܢܕܝܦܘ ܠܝ ܣܪܝܬܘ ܘܠܘ ܥܡ ܣܪܝܘ ܕܦܘܫ ܡܨܪܐ ܡܚܕܘܕܐ ܘܗܘܠ ܟܝܬܘ ܪܘܚܘ ܒܠܐ ܫܝܣܐ ܐܘܢܘ ܟܛܠܒ ܡܢܘ ܡܕܢܘ ܡܘ ܥܡ ܣܪܝܘ ܕܦܘܫ ܡܨܪܐ ܡܚܕܘܕܐ، ܟܢܟ ܐܚܢܐ ܥܡܘ ܫܡܘܢܐ ܘܟܒܝܢܐ ܕܦܝܫܝܢܐ ܡܚܕܘܕܐ ܡܨܪܐ، ܠܓܢ ܐܘ ܥܡܢܘ ܩܘܕܪ ܡܘܛܐ ܠܘ ܢܝܫܐ. ܐܝܢܐ ܩܕ ܗܘܝܢܐ ܦܠܝܓܘܝܐ ܐܚܘܢܘ ܕܢܝܐܝܠ، ܒܫܪܘܠܘ ܠܓ ܡܘܛܝܢܐ ܠܘ ܢܝܫܐ ܕܢ ܟܬܐ ܢܚܢܐ ܒܘ Körperschaft ܟܘܕ ܗܝܬܘ ܗܬܫܛܘܡܝܢܝ ܟܘܕ ܐܬܟܠܘ ܒܡܕܘܢܢܝ. ܐܝܢܐ ܩܕ ܟܕܠܢ مراجعة ܠܘ Körperschaft ܐܡܥܝ ܬܘ ܣܚܘ ܬܗܪܢ ܡܝ ܕܚܠܝܢܐ، ܐܡܐ ܨܪܦܢܝ ܐܘ ܡܕܐ ܟܝܬܘ ܠܙܡ ܕܘ ܥܡܝ ܟܝܬܘ ܫܪܛܐ ܕܟܘ ܛܠܒܢܐ ܡܝܢܢ، ܐܘ ܡܢܝܘܢܘ ܕܡܡܠܐ ܡܘ ܢܦܘܣܝܘ، ܐܘ ܡܢܝܘܢܘ ܕܡܡܠܐ ܠܘ ܓܘܪܢ ܕܢܫ ܕܟܢܘ ܥܡ ܣܘܪܝܘ ܗܪ ܟܕܢܐ، ܐܘ ܡܢܝܘܢܘ ܝܥܢܝ ܒܙܒܢܢܝ كامل ܘܐ مراجعتܢܝ ܟܘܢ ܟܘ ܫܘܓܠܝܢܐ ܥܠܝ، ܐܝܢܐ ܩܕ ܕܘܬܐ ܕܡܦܠܘܓܝܢܐ ܠܟܘܢ ܗܢܝ ܟܠܗ ܡܦܠܘܓܘ ܢܩܗܬܘ ܓܢܘܚܬܝܢܐ ܠܘ صفر، ܘܠܓ ܡܘܛܝܢܐ ܠܘ ܡܢܝܘܢܘ ܡܘܫ ܢܚܪܢ ܠܓ ܡܘܛܝܢܐ، ܝܥܢܝ ܠܘ ܓܘܪܢ ܕܐܕܝܘܡ ܕܟܘ ܛܠܒܝ، ܐ ܫܪܛܐ ܕܟܘ ܛܠܒܝ ܡܝܢܢ، ܘܗܬܐ ܗܘܐ ܐܘ ܣܒܒ ܕܐ ܘܒܥܝ ܗܘܢܐ ܕܡܚܬܝܢܐ ܡܕܪܫܬܘ ܒܝ ܕܪܘ، ܡܬܝܩܢܐ ܕܠܘ ܡܠܦܘܢܐ ܟܘ ܡܡܛܐ ܩܝܡܝ ܕܦܘܫ ܒܝ ܕܪܘ ܣܝܕܐ، ܘܠܘ ܗܝ ܟܘ ܩܘܕܪ ܡܡܛܐ ܕܪܘ ܡܢܝ عادي ܕܢܐ ܐ ܕܪܘ ܠܘ ܩܘܕܪܝ عيش ܝܡܐ، ܝܥܢܝ ܥܡܘ ܚܣܝܘ، ܩܘܕܪܐ ܡܡܛܐ ܕܪܘ ܠܪܟܝܘ، ܩܘܕܪܐ ܡܘܠܦܐ ܝܘܠܘܦܐ، ܘܠܘ ܓܘܪܢ ܕܐ ܫܪܛܐ ܕܐܕܝܘܡ ܒܪܝܢܐ ܕܘܝܠܢ ܟܘܢܐ، ܠܝ ܬܘܣܪܝܬܘ، ܠܐܘܪܝܦܝ ܕܩܝܡܝ ܗܘܐ ܗܪ ܟܕܢܐ، ܠܘ ܓܘܪܢ ܕܘ ܙܒܢܘ ܕܐܕܝܘܡ ܒܝܕܪ ܒܟܘ ܛܘܠ ܒܗܘܚܐ ܣܒܝܢܐ ܡܩܝܡܝܢܐ، مع الأسف، مع الأسف، ܣܡܝܢܐ ܠܟ ܣܡܝܢܐ، ܐܘ ܚܣܝܘ ܗܝ ܚܡܐ ܦܠܘܓܐ ܕܝ ܡܪܝܬܘ، ܐܝܕܬܘ ܠܘ ܥܡܘ ܟܠܗ ܬܛܪܕܝܠܐ، ܟܘܒܢ ܡܦܠܘܓܘ، ܟܘܡܪ ܐܘܢܘ مسؤولية، ܐܘܢ ܣܝ ܟܘܒܢ ܡܘܢܐ ܪܘܚܝ ܝܩܘܪܬܘ، ܘܠܘ ܟܘܒܐ، ܝܥܢܝ ܒܫܪܘܠܘ ܣܟܠܘܟ ܒܘ ܫܘܬܘ ܡܠܘܟ ܐܝ ܕܘܟܬܘܪܝܐ ܡܝܟܘ ܡܝܕܘܠܗ، ܐܝ ܕܘܟܬܘܪܝܐ ܠܘ ܡܐܠܡܢܝܐ ܡܝܕܘܠܗ، ܡܝܕܘܠܗ ܡܘ ܗܢܕ. ܝܥܢܝ ܗܢܘ ܟܠ ܫܟܝ ܒܡܘܕܠܐ، مع الأسف ܟܘ ܟܘܬܒ ܗܘܚܐ ܒܝ ܕܘܟܬܘܪܝܐ، ܒܣ ܚܕ ܡܠܐ ܠܐ ܐܚܘܢܘ ܓܒܪܝܐܝܠ، ܐܝܢܐ ܩܕ ܐܘ إنسان ܢܘܦ حرمة ܡܦܡܐ، إنه ܐܘܢܘ ܕܡܫܝܚܘ، ܗܢܘ ܡܫܝܚܘ ܠܡܠܐ ܠܘܛܘ ܡܚܪܝܡܘ ܡܠܐ ܡܒܪܝܟ ܘܠܘ ܠܝܬܝܬܘ. ܟܝܬܘ ܒܘܡܓܠܘܢ ܩܕܝܫܘ غلب ܒܕܟܘܬܐ ܟܘ ܫܘܦܐ ܐܘ ܡܝܠܢܘ، ܐܡܪ ܡܒܪܝܟ ܘܠܘ ܠܝܬܝܬܘ، ܘܗܢ ܕܟܘ ܡܠܝܬܝ ܘܕܟܘ ܡܚܪܡܝ ܐܘ ܥܡܢܘ، ܐܘܢܘ ܠܐ ܟܦܪܩܘ، ܓܡ ܠܐ ܝܬܪܘ، ܐܘܢܘ ܕܒܚܘ ܠܘ ܥܡ ܣܘܪܝܘ، ܒܣܛܪܡܐ ܚܣܘ ܥܡ ܣܘܪܝܘ، ܒܣܝܘ، ܘܠܝܡܐ ܓܬܘܝܐ ܒܫܟܠܢܘ. ܝܥܢܝ، ܘܠܝܡܐ ܓܬܘܢ ܗܢ ܟܪܝܫܘܢ ܕܥܠܘ ܥܡܢܘ ܐܡܪܝ ܥܠܗ. إنه ܟܝܬܘ ܥܡܘ، ܛܪܘ ܥܡܘ ܡܕܒܪ ܪܘܚܗ، ܚܕܡܬ ܓܠܘܙܡ، ܘܚܣܝܘ ܚܣܝܘ، ܥܝܬܘ ܥܝܬܘ، ܘܩܫܘ ܩܫܘ. ܥܠܘ ܫܟܠܢܘ ܐܘܢܘ، ܘܐܘ ܣܝܣܬܡ ܟܘܒܢܘ ܡܪܟܒܢܘ ܠܗ ܗܢܘ ܗܘܐ. ܟܝ ܒܝܕܡܢܘ ܚܘܡܐ ܕܗܪܢ ܣܢܐ ܒܫܪܘܠܘ ܐܝܕܐ، ܐܕܝܘܡ ܕܟܘܐ ܡܚܝܫܘܢܘ ܘܡܝܕܢܘ، ܟܘܐ ܐܘܟܐ ܒܢܝ ܩܪܝܘܬܐ ܕܘܥܐ ܡܝܕܢܘ ܣܘܪܝܘ غلبة ܬܪܦܝܘ ܐܢܝ ܛܠܩܐ. ܝܐ. ܟܘܡܝ، ܣܘܡܝ ܐܡܝܕܘܢܢܝ، ܘܕܟܕܢܐ غلبة ܟܦܝܢܐ، ܘܕܟܕܢܐ غلبة ܐܘܟܐ ܚܕܡܬ ܦܨܝܚܘܝܐ، ܠܘ ܛܠܩܝܢܐ ܩܕ ܟܘܬܐ ܠܝܕܘܬܝܗܝ. ܗܢܘ ܐܕܡܘ ܕܣܘܪܝܘ. ܡܢܗ، ܝܥܢܝ ܟܠ، ܐܘܢܘ ܒܗܬܐ ܬܝܕܝ، ܟܬܠܝ ܐܘܟܐ ܐܝܕܚܬܘ ܒܓܝܐ ܕܝ ܡܪܝܬܘ ܕܐܠܡܢܝܐ، ܟܝܬܘ ܟܠ ܚܕܡܬ ܡܘܕ ܒܘ، ܟܠ Gemeinde ܟܡܝܢܐ ܠܗ ܒܘ ܐܠܡܢܝ، ܓܒܐ ܒܐܠܡܢܝܐ ܟܘ ܢܘܦܩ ܒܫܬܘ ܐܝܒܐ ܬܠܬ ܝܐ ܐܪܒܥܐ ܟܘܪ، ܬܪܝ عائلة ܛܠܩܐ ܟܬܐ. ܐܝܢܐ ܩܕ ܡܘܚܝܢܢ ܒ63 ܐܟܐ ܒ50 Gemeinde ܕܐܠܡܢܝܐ، ܟܘ ܡܘܚܢ ܗܡܢ ܗܡܢ ܒܡܬܐ. ܐܝܕܐ ܡܬܐ عائلة ܕܗܘܠܗ ܛܠܩܐ ܬܪܦܝܘ ܚܬܝܬܘ ܡܠܘܗܘ، إنه ܐܝܢܐ ܩܕ ܟܘ ܡܝܬܪܦܢ، ܟܘ ܡܘܚܢ ܬܠܦܘܢ، ܟܘ ܡܘܕ ܐܙܘܙܢܝ ܡܝ عائلة ܐܠܦܘ، ܘܐܘܢܘ ܡܠܝ ܠܗ ܬܪܬܬ ܟܘܪܐ ܡܠܝ ܣܝܢܐ ܟܘܒܢܘ ܐܙܘܙܢܝ ܠܡܝ ܕܝܕܢܐ ܟܝܬܘ غلبة ܥܠܝܡܘܬܐ ܕܠܬܐ ܟܠܐ ܙܘܙܐ. ܚܬܝܬܘ ܡܠܘܗܘ، ܓܠܘܙܡ ܡܕܪܘܫ ܐܝܙܒܘܬܬܐ ܚܕ محكمة، ܐܝܕܐ ܠܬܐ ܠܘ ܢܘܫܢܝ ܟܠܐܘܬ ܓܠܘܙܡ ܠܢ ܡܫܩܠ ܡܢܗ. ܐܝܕܐ ܟܬܐ ܟܠܐܘܬ ܟܘܒܪܝ ܗܢܟ ܕܘܒܢܝ ܟܠܐܘܬ ܡܝܕܝ ܘܛܠܩܬܐ، ܒܘ ܢܘܩܘܨܘ ܛܪܕܘܬܢ ܠܝ ܩܘܢܛܘ ܕܝ ܕܝܪܘ. ܐܝܢܐ ܩܕ ܕܘܬܢ ܠܝ ܩܘܢܛܘ ܕܝ ܕܝܪܘ ܗܡܣܬܐ ܚܝܪܝܘ، ܘܐܝܢܐ ܩܕ ܡܫܩܠ ܒܘܬܐ ܠܝ ܕܝܪܬܐ، ܐܝܢܐ ܩܕ ܡܚܕܘܡܘ ܐܝ ܕܝܪܬܐ، ܡܐ ܩܝ ܫܩܝܢܐ ܪܘܚ ܕܚܕܘܕܐ ܥܠ ܠܝ ܠܡܐ، ܥܠ ܟܠܐ إنه ܟܠ ܫܬܐ ܕܘܬܐ ܠܗ ܡܘ 50,000 ܘܡܐ ܡܝܕܘܢܢܝ، ܐܝܢܐ ܩܐ ܐܝ ܕܝܪܬܐ ܟܘ ܥܝܫܘ، ܒܚܝܪܬܐ ܕܘ ܥܡܢܘ ܘܥܡܢܘ ܟܘܕܝ ܘܟܠܐܘܣܐ ܠܗ ܟܘܐ. ܐܝܢܐ ܩܕ ܡܠܝ ܗܘܟܐ، ܚܕ ܡܚܬܐ ܕܐܝ ܡܠܚܘ ܒܝ ܢܘܪܘ ܗܘܟܐ ܥܝܓܘ، ܐܠܝ ܢܩܗܬܘ ܡܠܝ ܗܠܘ ܡܫܓܘܠܐ ܕܘ ܡܝܕܢܘ، ܗܕ ܡܢ ܗܕ ܡܫܓܘܠܐ ܕܘ ܡܝܕܘܢܢܝ. ܘܢܐ ܡܠܝ ܠܘ ܡܢܘ ܟܘܒܢܘ ܣܝܢܐ ܐܝ ܩܘܢܛܐ ܕܘܟ، ܐܝ ܦܪܝܘܬ ܠܡܚܬܐ ܕܠܐ ܠܢܐ ܓܪܝܪܬܐ ܕܘܟ، إنه ܗܕ ܚܣܝܘ ܗܕ. ܟܘ ܫܘܩܠܐ ܕܡܥܫܐ ܕܘܟ، ܟܘ ܫܘܩܠܐ ܕܘ ܚܩ ܕܘ ܬܠܦܘܢܐ ܕܘܟ، ܟܘ ܫܘܩܠܐ ܕܘ ܡܟܪܫܬܘ ܕܘܟ، ܘܒܢܙܝܢܐ ܕܘܟ، ܟܠ ܡܝܕܡ ܕܝܕܘܟ، ܟܠ مصاريف ܕܝܕܘܟ، ܟܘ ܩܡܝܢܐ ܒܘ واجب ܕܝ ܕܝܪܘ، ܐܣܝ ܓܘܪܬܐ ܬܝܕܘܟ، ܡܝ ܟܠ ܡܝܕܐ ܐܕܝܘܡ ܡܚܬܐ ܕܝ ܩܘܢܛܬܐ ܕܝܕܘܟ، ܟܘ ܗܘܠܢ ܩܛܪܐ، ܐܡܢ ܢܚܘܢܘܢܝܕܢ ܕܫܘܬܘܬܐ، ܟܘ ܡܬܪܣܝ ܐܝ ܗܕܡܘܬܘ ܐܝ ܠܡܐ ܠܝ ܩܘܢܛܬܐ ܕܝܕܘܟ. ܘܗܬܐ ܕܠܟܘ ܩܘܛܐ ܡܚܘܬ ܠܢܘ، ܟܘ ܛܘܥܬ ܪܘܚܘܟ، ܐܝܕܐ ܒܝܕܚܬܘ ܕܠܘ ܒܝܕܚܬܘ، ܕܠܘ ܩܘܛܐ ܕܡܐ ܕܡܝ ܟܘ ܐܬܢ، ܘܗܢܟ ܠܟܘ ܬܦܝܕ ܡܢܗ، إنه ܟܘ ܡܫܝܠܝܢ ܥܠܝ ܘܠܡܬܐ ܡܢܗ ܟܡ ܝܚܢܐ ܡܬܪܣܘܠܢ ܟܘܕܝ ܠܝ ܩܘܢܛܐ ܕܘܟ. ܣܝܢܐ ܟܘܒܢܘ ܐܝ ܩܘܢܛܬܐ ܕܝܕܘܟ، ܠܡܚܬܐ ܕܠܐ ܡܚܕ ܕܝ ܡܪܝܬܘ. ܐܝܕܐ ܗܢܘ ܚܬܝܬܘ، ܐܝܕܐ ܗܢܘ ܓܠܛܘ، ܛܪܘ ܥܡܘ ܕܘܒܐ ܐܝ ܘحكم ܕܘ ܥܡܘ ܕܘܒܐ ܠܗ، ܘܐܝܓܙܐ ܕܝ ܛܪܘ ܥܡܘ ܕܘܒܐ ܠܗ، ܐܗܠܐ ܘܣܗܠܐ ܓܡܠܝܬ ܐܘܢܘ ܪܕܝܘܢܘ. ܐܘܢܘ ܒܥܝܢܘ ܠܓܢܕܝ ܬܘܣܝܬܘ ܕܗܘܐ ܡܝܕܡ ܛܟܣܘ، ܕܗܘܐ ܛܪܝܣܘ، ܠܓܢܕ ܕܗܘܐ ܫܘܫܘܛܐ ܐܝܒܐ، ܕܗܘܐ ܠܗ ܣܝܣܬܡ ܛܘ ܢܕܝܦܘ، ܚܕܐ ܢܠܡܢܘ، ܚܕ ܒܪܝܬܘ ܟܠܗ ܐܕܝܘܡ ܚܣܝܘ ܕܡܚܬ ܘܩܘܢܛܐ ܕܐ ܥܠ Briefkopf ܕܝܕܗ ܐܘ ܡܚܬ ܥܠܘ ܡܟܬܘܒܐ ܕܗ ܐܘܢܘ ܠܟܘ ܙܝܢܘ ܠܕܟܬܝܘ ܡܝܕܐ ܛܪܝܣܘ، ܘܥܠܘ ܐܣܣܢܘ ܐܘܢܘ غلبة ܢܦܢܘ ܩܘܡ ܕܐ ܡܝܕܘܢܢܝ، مع الأسف، ܠܟܒܝ ܕܗܘܢܐ ܡܝܕܘܢܢܝ، ܟܒܝ ܕܩܘܛܝ ܠܫܘܢܐ ܕܐ شخص ܟܢܐ ܐܘܟܐ ܒܫܟܠܢܘ، ܐܝܚܬܝ ܬܝܕܝ ܗܬܐ، ܐܝܕܐ ܗܬܐ ܚܬܝܬܘ ܠܘ ܥܡ ܣܘܪܝܘ ܠܝ ܬܣܪܝܬܘ، ܐܘܢܘ ܡܩܒܢܘ ܚܘܪܡܢ ܢܩܗܬܘ. ܘܡܘܚܣܝ ܟܘܡܢܘ ܬܘܕܝ ܣܓܝ ܢܩܗܬܘ، ܒܝ ܣܘܢܝܐ ܕܐܫܬܓܠܝ ܕܝ ܡܫܟܢܘ ܟܠܝܟܘ ܢܩܗܬܘ، ܘܥܡܘ ܕܟܢܐ ܡܨܝܬܘܢܐ ܥܠ ܐܝ ܬܪܣܬܬܐ ܟܠܗ. ܬܘܕܝ ܐܠܘܟ ܣܝ ܒܫܘܪܘ. ܐܠܘ غلبة ܬܥܝܒܐ ܕܥܡܝ ܥܡ ܒܘܠܠܝܢܘ ܐܚܘܢܘ. ܠܘ ܡܝܕܐ ܒܣ ܟܝܬܘ غلبة ܡܐ جماعة ܕܣܘܪܝܘ ܕܗܘ ܟܡ ܥܘܢܝ ܠܝ ܕܝܪܬܐ ܘܠܘ ܟܘܒܢ ܘܠܘ ܐܘܒܢ ܘܐ ܐܝ ܠܡܐ، ܝܥܢܝ ܟܡܐ ܕܒܠܟܝ ܐܝ ܣܒܐ ܗܬܐ ܘܐ ܕܐܘ ܚܣܝܘ ܡܠܝ ܐܫܪ ܠܫܢ ܐܝ جماعة ܕܐܘܒܢ. مثلا ܒܠܟܝ ܗܢ ܡܢܐ ܡܝܢܘܟ عاجزܐ ܢܟ ܕܝ ܡܘܠܐ ܘܠܟܬܝ ܘܨܠܢ ܬܡܘ ܠܟܘܒܝܢ ܐܝ ܠܡܬܐ. ܝܥܢܝ ܐܝ ܓܝܐ ܕܗ ܗܬܐ ܘܐ؟ ܐܘܢܘ ܠܦܪܩ ܠܝ ܡܝܕܘܢܐ ܗܘܟܐ، ܐܝܕܐ ܟܬܝܘ ܗܘܟܐ، ܐܘܢܘ ܚܕܝܪܘ ܢܩܗܬܘ، ܐܘܢܘ ܐܠܝ ܠܘ ܐܠܝ ܟܘܒܠܐ ܐܝ ܠܡܬܐ، ܐܝ ܠܡܬܐ ܟܬܝܘ ܠܝ ܕܝܪܘ. ܘܐܘܢܘ ܐܝܢܐ ܩܕ ܐܘ ܥܡܘ ܠܘ، ܐܕ ܠܟܘܒܐ ܐܝ ܠܡܬܐ، ܟܒܝ ܕܘܡܢܘܟ ܟܝܬܘ غلبة ܕܟܢܐ عادي ܕܢܣ ܠܟܘܒܢ ܐܝ ܠܡܐ. ܝܥܢܝ ܐܕ ܟܢܐ ܡܝ ܗܝܐ ܕܢܣ ܠܟܘܒܢ ܐܝ ܠܡܐ. ܩܝܘ ܠܟܘܒܠܐ، إنه ܡܘ سبب ܫܘܫܘܛܐ ܠܟܘܒܐ. ܡܠܦܘܢܐ ܠܟܛܘܪܐ ܗܘܐ ܬܡܘ. ܝܘܠܘܦܐ ܠܟܘܬܐ ܬܡܘ. ܝܥܢܝ ܐܘ ܡܝܕܐ ܕܟܘ ܠܘܙܡ ܠܟܘ ܣܡܠܗ ܠܟܛܘܪܐ ܕܗܘܐ ܢܘܫܐ ܥܡܐ ܠܩܘܕܪ ܚܘܕܡ ܘܥܘܒܕ ܥܡܐ، ܡܘ سبب ܐܘ ܘܥܡ ܣܢܐ ܟܡܝ ܟܘ ܗܘܠܢ ܩܛܪܘ ܒܓܘܐ ܕܝ Gemeinde ܕܢ ܕܝ ܬܝܕܢ ܠܟܘܬܐ ܒܝܢܘܬܢܐ، ܠܟܘ ܡܨܦܐ ܠܗ. ܝܥܢܝ ܐܕܝܘܡ ܗܘܝ ܩܛܪܘ، ܩܝ ܛܥܝܢܘ ܕܘܡܢܘ ܠܘܟ ܟܝܬܘ ܩܛܪܘ ܕܦܕܒܘܪܢ ܣܢܐ، إنه ܕܡܕܚܢܘ ܒܘܬ ܦܪܣ ܚܙܘ. ܝܐ. ܐܝܙܒܘܬܣܐ ܕܘܡܢܘ ܠܘܟ ܪܣܐ ܒܠܟܝ ܠܝ، ܝܥܢܝ ܫܝܘܠܐ ܗܢܘ ܥܠܝ فاتورة ܕܝ. حسب إنه ܐܘ ܝܘܡܐ ܕܐܙܢܢ ܐܚܘܢܘܢܢ ܟܠܘ تلفزيون، ܘܐܘܢܘ ܘܓܕܢܐ ܕܝ، ܠܩܐ ܕܢܘ ܡܚܪܘܢܘ ܐܘ ܘܓܕܢܝܕܝ، ܐܘܢܘ ܐܘܡܝܕ ܕܟܝܬܘ ܒܘ ܘܓܕܢܝܕܝ ܟܕܘ ܡܢܘ ܠܝܠܐ ܓܢܕܘ ܥܡܘ ܟܠܗ ܡܢ ܕܗܘܐ ܬܪ ܗܘܐ ܬܡܘ، ܠܟ ܡܚܪܘܢܘ ܒܟܬܝ، ܐܝܢܐ ܩܕ ܐܙܢ ܬܡܘ ܡܠܝ ܐܘܢܘ، ܠܢܘ ܪܕܝܘ ܕܐܘܬܐ ܕܡܝ ܬܘܦܩ ܢܘܫܐ ܡܝܬܘ، ܟܘܗܢܘ ܕܡܝ ܬܟܠܐ، ܥܠܡܘܝܘ ܕܡܝ ܬܚܪܡ، ܘܕܡܝ ܬܘܦܩܝ ܡܥܝܬܐ.